ເວົ້າເລື່ອງເຈົ້າຊີວິດໄທເນາະ ກັບລູກລາວນະ. ຄວາມຈິງຢູ່ໃນເຮືອນນີ້ ຈັກຊິໄຫ້ ຈັກຊິຫົວ ເຂົາວ່າຈັກຊິຄຽດ ຈັກແມ່ນຫຍັງຫັ້ນນະ. ແຕ່ອັນເວລາເຂົາເຊີນໄປຫັ້ນໄປນີ້ ກໍຈຳເປັນໃຫ້ເຂົາເຊັດນ້ຳຕາ ແຕ່ງໜ້າແຕ່ງຕາ ເຮັດຊຸດຫຼໍ່ໆໄປຊື່ໆ. ຄວາມຈິງໃຈຊິຂາດກໍຍັງມີ ແຕ່ວ່າເອົາເນາະ ເອົາໜ້າ ຕ້ອງໄດ້ຜືນໃຈຄືຄົນດີຫັ້ນນະ ບໍ່ໄດ້ໄປຮູ້ເນາະ. ຄັນອັນນັ້ນໄປ ຢ້ານອັນປະຊາຊົນເຂົາຈະດ່າ ຈະດ່າ ກໍສົມມຸດວ່າຄືອັນເສນາອຳມາດພວກເຈົ້າຫັ້ນນະ ພວກອັນນາຍທອກນາຍທັບຫັ້ນ ເຂົາຈະວ່າ ພະອົງຕັ້ງໃຈດີໆ ຢ່າສູ່ໃຫ້ຜູ້ໜຶ່ງອັນອອກໄປ ອັນເຂົາຈະເຫັນນ້ຳຫູນ້ຳຕາ ເຂົາຈະຮູ້ ເຂົາຈະຈັບໄດ້ພິລຸດຂອງອັນສະເດັດພະເຈົ້າຢູ່ຫົວຫັ້ນນະ. ໂອ້ ຄວາມຈິງໄຫ້ອັນຢູ່ໃນເຮືອນຫັ້ນມັນມີ ນັ່ງຢູ່ຫ້ອງໄຫ້ສະອຶກສະອື້ນ ສະແງກສະແງນ ບາງເທື່ອກໍເຈັບຈະນີ້ ແຕ່ວ່າຊິຈັບເຈົ້າໄດ້ ເວລາເຂົາເຊີນໄປກໍໄດ້ຟືນ ອັນນັ້ນແຫຼະ. ອັນນ້ຳຕາຊິໄຫຼຊາໆ ກໍເຈັບກໍເຊັດ ອັນບັນດາຄົນຮັບໃຊ້ເນາະ ອັນທັງອັນເຈົ້າຊີວິດ ອັນ ພະອົງໃຈເຢັນໆ ໃຈເຢັນ ໄມ່ຕ້ອງຮ້ອງໄຫ້ ອອກໄປ ດຽວອັນປະຊາຊົນເຂົາຈະຮູ້ນະ ອັນທີ່ອັນພະອົງອັນຮ້ອງໄຫ້ ອັນເຊັດນ້ຳຕາສະເທີດ ອັນນັ້ນແຫຼະ ເຂົາປອບໃຈເດ້ ຈະເປັນເຊັດນ້ຳຫູນ້ຳຕາ ອັນໜຶ່ງຊຸດ ເຮັດອັນດີໆໜ້ອຍໜຶ່ງ ອອກໄປໃຫ້ຍົກມື.